ଯେନେ ଦେଖିଲେ ଇଦ ଗାଦାର ମା, ଇଦ ହି ଚୁର ଗୋଇ ନଟ ନାଗର। ଯେ ମାମୁ ଗୋ, ଇ ଯେଡ଼େ ବେଟେ ଛୋଟ ଛୁଆ ନାଇଁ ଅଛେ କା? ହଁ, ହଁ। ଇ କପଟିଆ ହେଡ଼କି ବି ଥିଲା ବେଲେ, ହଁ, ହଁ। ହେଡ଼କି ବେଲେ ମତେ ହୁରିଆ କରୁଥିଲେ। ଏ ମା, ଇଟା ତ ବଡ଼ ହେଲା ନ ଗୋ, 3 ଦିନ ପରେ ଦେଖୁଛେ ପୁତନାକେ ତାର ଚୁହି ଦେଲା। ସତେ କା? ହଁ। ମତେ ସେଠାନେ ହୁରିଆ କଲା ଗୋ, ଇ ସୁରୁ ପିଲା। ଆଚ୍ଛା। ଇ ଟିକେ ପିଲା, ଇ ନନ୍ଦର ବଲା ଯାହା କଲା। ଏ ମତେ ସାରି ଦେଲା, ସାରି ଦେଲା ରେ। ଏ ମତେ ସାରି ଦେଲା, ସାରି ଦେଲା ରେ। ଇ ସୁରୁ ପିଲା, ଇ ଟିକେ ପିଲା, ଇ ରଜ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ। ଇ ସୁରୁ ପିଲା, ଇ ଟିକେ ପିଲା, ଇ ରଜ ପିଲା ଯାହା କଲା। ଯେନେ ଦେଖିଲେ ଇଦ ଗାଦାର, ଯେନେ ଦେଖିଲେ ଇଦ ଗାଦାର ମା, ଇଦ ହି ଚୁର ଗୋଇ ନଟ ନାଗର। ମାମୁ ଗୋ, ମୁଁ ତ କେନ୍ତା କରସନ୍ ଜାନିଛ? ଏ ମତେ ସେଠାନେ ହୁରିଆ କଲା ଗୋ। ଏ ମତେ ସେଠାନେ ହୁରିଆ କଲା ଗୋ। ଇ ସୁରୁ ପିଲା, ଇ ଟିକେ ପିଲା, ଇ ରଜ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ। ଇ ସୁରୁ ପିଲା, ଇ ଟିକେ ପିଲା, ଇ ରଜ ପିଲା ଯାହା କଲା। ବାବୁ ଗୋ। ଆର୍ କାହିଁ ଜାନିଛ? ଆର୍ ଭଲେ ଭଲେ ଗଲେ ସତେ କିଛି କଥା ନାଇଁ, ଲୋକ୍ ଜାନଲେ କାଁ ବଲବେ ଗୋ ବାବୁ, ମୁଇଁ ପରେ ତୁମର ମାଏ। ଆର୍ ଇଜ୍ଜତ ମୋହ ଥରେ ଗଲେ ଫେରି ଆସେ ନାଇଁ, କାଁ ବଲବେ ଗାଁ ଲୋକେ ଗୋ ବାବୁ, କାଁ ହେଲା ଏ ଭାଇ ଖାଏ। ଆର୍ ଇ କଥା ଯଦି ତୁମର ମାମୁ ଜାନେବେ, ଓହୋ! କାଁ ହେବା ଯେ? ହେ ମତେ କରିଦେବେ ଅମାଝୁଲା ଗୋ। ଇ ସୁରୁ ପିଲା, ଇ ଟିକେ ପିଲା, ଇ ରଜ ପିଲା ଯାହା କଲା। ମତେ ସାରି ଦେଲା, ସାରି ଦେଲା ରେ। ଇ ସୁରୁ ପିଲା, ଇ ଟିକେ ପିଲା, ଇ ରଜ ପିଲା ଯାହା କଲା।